हेलो फ्रेंड्स, जोहार जे माँ सबले। आज होची डिसेम्बर 19 तारीख, आउ जेनटा कि डिसेम्बर 19 तारीख 2018 रे आमर सांगे जेनटा बहुत बड़ तार माने दुखटी भगवान दे छ, तो ये दिन आसले कि मत बहुत टे मन दुख लग्सी, बहुत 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 सु लग्सी। कहले कि 2018 डिसेम्बर 19 तारीख कि मोर पापा खराब है, तो ये दिन टा आसले कि मत एज के 5 बरस से गला, पूरा 5 बरस पुल्ला एज, तो बहुत मन पड़स, तो ताकर कथा सबके सुर लग्सी के करी काना सबकि, तो आम गाँव रेन टूर्णामेंट हैसी, तो 18 तारीख सॉरी 20 तारीख हैसी, डिसेम्बर 20 तारीख, तो किनि तमें 19 तारीख आसी थी आम घर के, तो से ही दिन ही तकर से खराब हो जाइ, तो से दिन के मत ये खराब लगे जे नहीं कहन, आकाल तो मुई कहूली जे मत ये दिन आसले कि बहुत खराब लग्सी, आउ ये जिनिसटा तार मैंने क्या से जिन टूर्णामेंट होता कि से जिन टूर्णामेंट खेले ये कले से बोलिकी आसमी बोली कहते, तो हेती मरीगली बाकी लग्सी मोर जीवनटा, तो बहुत खराब लग्सी से दिन के सुर करदे जहाँ कि तार मैंने मसे देखले कि बिहे सारापर मुई सत्ते पूरा मस को घे मुझे पूरा देखी जाऊली, तो जहाँ कि मासे नहीं देखले मन टा नहीं बुझुते ताकि पांच बरस ही गला भी नहीं देख पार भी, तो 5 बरस से गला भी नहीं देख पार, आउ जीवन रे केबे भी निजे मरी गले भी आउ देखी नहीं पारुनु, बहुत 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 मन पड़ुच टाइम रे कि केते खुश हो जी कहन, मोर छुआ मैंने जेन बड़ बड़ होगली न देखनी ताक देखिकी के खुशी हेती, भगवान से जिनिस देखवार लगे नहीं रोकला मोर बापा के, आउ सेटा कि एंता पूरा एंता दिन पड़ीला कहले कि दिनटा बुधवार दिन पड़ी थे ना, लास्ट गुरुवार थिला आ गुटे पाली थिला, आउ बुधवार दिन पड़ी थिला लास्ट गुरुवार आउ आरे गुरुवार दिन कर दी थी, तो सेंदा बुधवार दिन रे ही खराब हो गले, आउ तारीख हिसाब है कि नहीं डिसेम्बर 19 तारीख, तो एज हो जेनटा कि कैल थिला 19 एज 20 है बाकी कि एज बुधवार है, तो मते ए दिन के नहीं बहुत दिन आस लेकिन मत बहुत लगसी, कहले कि मुई एंता दिन रे कि नहीं मुझ सब काम मोर सारी थी कि मोर बापा आसबे मोर माँ आसबा मोर बापा माँ आसबे बोली, तो सब काम दाम सारी करी कि मुई पेन भी केल सका रांधमी बोली कि नहीं सेंता हिसाब से छीनी कर सफा पेन पुना सब घर दुआर सब सफा कर रखी थी, आउ सद नहीं करबे मुई पूरा मोर बापा माँ आसले किन बेडसीट दो सबे के बुढ़े सब मुई रेडी कर रखी थी, तो भाभी देखनी के लगुता
ଏନ୍ତା ଚାଉଲ ପୁରା ବାଛି ବୁଛା କରି ଦେଲ ଚାଉଲ ସବୁ ପୁରା ରେଡ଼ି କରି କରି ମୁଇଁ ରଖିଦେଲି ଆସ୍ବି ମୋର ମା ବାପା ବୋଲି ଆଉ ସେ ଜିନିଷଟା ଭଗବାନ ନେଇ ଦେଲା ମୋର ଲାଗି ଜାଣିଛନ୍ ମା ବାପା ଆସିଲେ ଝିଅମାନଙ୍କୁ କେତେ ଖୁସି ଲାଗ୍ସି ଆଉ ମୁଇଁ ଭାବିଲେ ଭାବେ କି କିନି ମୋର ମା ବାପା ଆସିଲେ ମୁଁ ଅଲଗା କାମ କରୁଥିଲି ଆଉ ମୋର ବାପା କିନି ଏନ୍ତା କରନ୍ ମୁଇଁ ଯଦି କାମ କରୁଥିବି କିନି ତାଙ୍କର ମନ ବହୁତ ଦୁଃଖ ଆଉ ନିକ ଜଲ୍ଦି ନିକ ହେଲେ ବି କିନି ତାକୁ କେତେ ଏଇଟା ଖରାପ ଲାଗେ ଯେ ସବୁବେଳେ କହୁଥିବେ ନ ତ ମୁଇଁ ସେଟାକେ ଭାବେ ଆଉ ମୁଁ ଆଗରୁ ପଛେ ମୋର ସବୁ କାମ ସାରି ଦେଇଛି ମୋର ମା ବାପା ଆସିଲେ ଚୁପଚାପ ତାର ମାନେ ତାଙ୍କର ସାଙ୍ଗେ ବସିକରି କଥାବାର୍ତ୍ତା ହେମି କି ମୋର ଝିଅ ଯହ କାମ ନି କରବା ବୋଲି ଭାବେ ଗା ବୋଲିକିନି ମୁଁ ସବୁ କାମ ମୁଇଁ ସାରିଥିଲି ତ ମୋର ବାପା ସେ ଜିନିଷଟା ଦେଖିକରି ଖୁସି ହେଇଥିଲେ ଯେ ମୋର ଝିଅ ବସି ତାର ମାନେ ହଇରାଣ ନେଇ ହେବାର ବୋଲି ଭାବିଥିତେ ବୋଲି ଭାବୁଥିଲି ବାକି ସେ ଜିନିଷଟା ନେଇ ହେଇପାରେ ଯେନ୍ଟା କି ସନ୍ଧ୍ୟା ଟାଇମ୍ରେ ଏଇତିତେ ମୁଇଁ ତ ଆଗର ଭିଡ଼ିଓ ମାନଙ୍କୁ ଭିଡ଼ିଓରେ ବି ଦେଇ ସେ ଚେକେନାରେ ଖରାପ ହେଲେ କାଣା ବୋଲି ତ ସମସ୍ତେ ତ ନେଇ ଜାଣ ନୂଆ ସବସ୍କ୍ରାଇବର ମାନେ ନେଇ ଜାଣିପାରନ୍ ତ ସେଥିର୍ଲାଗି ଫେର୍ କହିଦେଉଛେ ଯେ କିଛି ବି ମୋର ବାପାର ନି ହେଇଥି ବାକି ସେ ଆମର ଘରକେ ଆସବାର୍କେ ସବୁ ପୁରା ରେଡ଼ି ହେଇଥିଲେ ନ ଆଉ କାଣା କି ଜଣେ ମରିଯାଇଥିଲେ ତାଙ୍କର ନାନାଟେ ତ ସେ କିନି ଛେଇବାର୍କେ ଗାଧେଇ ଯାଇଥିଲେ ପୁରା ମସ୍ତ କିନି ସେଭିଂ ହେଇକରି ଆସିଛନ୍ ଅଲଗା ପାଖ ସେ ଅଲଗା 5 କିଲୋମିଟର ଯାଇକରି ସେନେ ସେଭିଂ ହେଇକରି ଆସିଛନ୍ ମାଲବୁଲା କାଟିକରି ଆସିଛନ୍ ଆଉ ଆସିକରି ଖାନା ପିନା ବି କରିଛନ୍ କେତେ ବଢ଼ିଆ ପୁରା ଥିଲେ ଆଉ କିନି ମୁଇଁ ବାକି କିନି 2-4 ଦିନର ଆଗରୁ ମୁଇଁ ମୋର ମୋବାଇଲଟା ନେଇ ଚଲୁଥି ତ ମୁଇଁ କଥା ବି ନେଇ ହେଇପାରିଥି ତ ମୋତେ ସେଇ ଜିନିଷଟା ମାନେ ବହୁତ ଖରାପ ଲାଗ୍ସି ଯେ ମୁଇଁ ଇହାଦେ ନିଜେ ମୁଇଁ ମୋବାଇଲ ଧରୁଛେ ଏକା ଆଉ ହେ ଟାଇମ୍ରେ ଯେତେବେଳେ ମୋର ବାପା ଥିଲେ ମୁଇଁ କଥା ହେଇନି ପାରିଲି ବାକି ଲାଗ୍ସି ସତେ ମୋର ମୋ ପାଖେ ମୋବାଇଲ କିନି ଥିଲା ବାକି କିନି ନସି ଯାଇଥିଲା ନ ଜୁନା ମୋବାଇଲଟେ ଥିଲା ତ ନସି ଯାଇଥିଲା ଯେ ମୁଇଁ ତାଙ୍କର ସାଙ୍ଗେ 2-3 ଦିନ ହେଇଥିଲା କଥା ନି ହିଁ ଲାଷ୍ଟ ବେଲ ଯାତ୍ରା ଦିନ ନ କଥା ହେଇଥିଲେ 2-3 ଦିନ କାଣା 15-20 ଦିନ ନି ହିଁ ତ ଯେତେବେଳେ ସେ କାମ ସାରିଥିତେ ଆଉ ଆସିଥିତେ ତ କିନି କେତେ ଖୁସି ଥିଲେ ଆଉ ସେନ କାଣା କାଣା ନେଇଦେବାର ଲାଗି ବି ମୋର ମାଆ ସାଙ୍ଗେ ପୁରା କଥା ହେଇଥିଲେ ନ କାଣା ନେଇଦେମା କାଣା ସବୁ କିଛି ତ ସେ କିନି ଗାଧେଇ ଯାଇଥିଲେ ଗାଧେଇ କରି ଆସିକରି ଆସିଥିତେ ସେ ଗାଧେଇଗଲା ବେଲେ ଆଉ ଗାଧେଇ ଗଲେ ବେଲୁ ଆଉ ତାର ମାନେ ଗାଧେଇ ଗଲା ବାଟେ ଆଉ ନି ଫିରିଲେ ନ ଘରକେ ତ କେଡ଼େ ବଡ଼ ଦୁଃଖ ଭଗବାନ ଆମକୁ ଦେଲେ ଭାବୁ କାହାକେ ଏନ୍ତା ଦୁଃଖ ନେଇ ଦଉ ଆଉ କେନ୍ସି ଛୁଆକେ ତାର ମାନେ ତାଙ୍କର ମା ବାପାକେ ଛଡ଼େଇ ନେଇ ନଉ କେହିଲେ କି ଏତେ କମ୍ ବୟସ ତୁ ସମସ୍ତେ ତ ମୋର ମା ମୁଇଁ ବି ଜାଣୁଛେ ସମସ୍ତେ ଜାଣୁଛେ ଯେ ସମସ୍ତଙ୍କର ମୃତ୍ୟୁ ଅଛି ଜନ୍ମ ମାନେ ମୃତ୍ୟୁ ହେଲେ ବି ତାମାନେ ବୁଢ଼ାବୁଢ଼ୀ ହେଇସିଥିତେ ଆଉ ମରିଥିଲେ ବି ଏତେ ଖରାପ ନି ଲାଗିଥିତେ କେଲେ କି ତାହାକୁ 50 କି 52 କି ଏତେ ବରଷ ହଉଥିଲା ଆଉ ସବୁ ତାଙ୍କର ଥିଲା ତାର ମାନେ ସବୁ ଥିଲା ଯେନ୍ଟାକି ଖାଲି କରିସାରିଥିଲେ ଦୁଃଖଟା ସବୁବେଳେ କରିଥିଲେ ଆଉ ସୁଖଟା ନେଇ ପାଇଥିନ କେହିଲେ କି ସମସ୍ତଙ୍କର ବିବାହନା କରି ଦେଇକରି ନାତି ନାତେନ ହେଇସାରିଲା ପରେ ସେ ଜିନିଷଟା ହେସି ତ ସେ ଜିନିଷଟା ନେଇ ପାଇ ପାରିଲି ମୋର ବାପା ଆଉ ତାର ମାନେ କିନି ସେ କାମ କରି କରି ଯେନ୍ ମରସନ୍ ବଲସନ୍ କିନି ପୁରା ହିଁ ଏନ୍ତା ହିଁ ହେଲେ ଆଉ ପୁରା କାମ କରି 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 ହିଁ ଜୀବନଟା ତାଙ୍କର ଗଲା ତ ବହୁତ ଦୁଃଖ ଲାଗ୍ସି ଏଇ ଜିନିଷଟା ମାନେ କେବେ ସୁଖ ନି ପାଇଲି ଗା ଭାଇ ଲାଗ୍ସି ଆଉ ବହୁତ ଖରାପ ଲାଗୁଛି ମୋତେ ବହୁତ ମନେ ପଡ଼ୁଛନ୍ ଆଜିକା ସୋର୍ ନେଇ ସବୁଦିନ ତ ଏନ୍ତା ମନେ ପଡ଼ୁଛନ୍ ସୋର୍ ଆଉ କେବେ ବି ମା ବାପାକେ କିଏ ଭୁଲି ପାର୍ବା କେ ସବୁଦିନ ସୋର୍ ଲାଗୁଛେ ବାକି କିନି ଇ ଦିନଟା ଯେନ 18-19 ତାରିଖ ଆସିଯାଇସି କିନି ବହୁତ ସୋର୍ ଲାଗ୍ସି ମୋର ଲାଗି ଇ ଦିନଟା ପୁରା ଖରାପ ବାଗି ଲାଗ୍ସି ମୋତେ ସବୁ ତାମାନେ ମନ ଦୁଃଖ ଥିଲେ ବି କାମ କବାର କରବା ନି କଲେ ନି ଚଲେ କରବାର୍କେ ପଡ଼୍ବା ଲୋକ ଆଉ ବୁଝିବେ କେ ଯେ ତାର ମନ ଦୁଃଖ ଅଛେ ଯେ ଏଇ ଜିନିଷଟା ନେଇ ହେବା ସଜେଇ ହେବାର୍କେ ପଡ଼ୁଛେ ସବୁ ଖାଇବାର୍କେ ପଡ଼ୁଛି ସବୁ ଜିନିଷଟା କରୁଛୁ ହେଲେ ବି ମନ ଭିତରଟା କେବେ ବି ନି ଭୁଲେ ଯେ ବାପା ମାଆକେ କିଏ ବି ନି ପଚାରି ପାର ନି ଭୁଲନ୍ କେବେ ବି ଜୀବନ ଥିବାର ତ କେବେ ବି ଭୁଲି ନି ହୁଏ
କେଣେ କି ବୁଢ଼ା ବୁଢ଼ୀ ହେଇଥିତେ ବେଲେ ଆମର ସ୍ନେହ ବି ଟିକେ କଟିଥିତା, ତାଙ୍କର ସ୍ନେହ ବି ଆମର ଉପରୁ କଟିଥିତା, ତ କିନି ହେତ୍କି ନି ଖରାପ ଲାଗେ ନି ଲାଗିଥିତା, ଆଉ ଏତେ କମ୍ ବୟସ ଥି ତା ମାନେ କିନି ସେ ସ୍ନେହ ନି କଟିଥି ବାଗିର କଥା, ଆଉ ମରିଗଲେ ତ ବହୁତ ଦୁଃଖ ଲାଗ୍ସି। तो फ्रेंड्स किसी खराब नहीं भाभी कहने की मोर मन दुखटा आपण मन संगे शेयर कलि मोर मन टाइ बिलकुल भी बन लगभग तो कार संगे के जिनटे दुखटे जो शेयर कर देवी कि तो दुखटा हल्का लगला भी लगसी तो से लगे बोली शेयर कली तो किसी खराब नहीं भाभी निजर निजर भाभी कोई दरबार नहीं कहीदेली कहली कि सब जिन आपे सेयार करुचु बोली तो इटा थी आज भिडटा किसी भी ब्लॉगिंग टा नियानी कहले कि मुई मोर दुख शेयर करबार थिला, तो आज मोर बापार कथा बहुत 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 मन पड़ुछी।